ຍກິນກັນນະ ເປັນເບຍໂຄ ເປັນເບຍໂຄລາ. ດຽວວັນນີ້ເຮົາຈະມາທຳເບຍກິນກັນ. ເຮົາຈະມີ ນີ້ສອງຊອງ ເບຍ ເບຍໂຊດາ ເບຍໂຊດາ ທີ່ເດັກກິນໄດ້ນະ. ເອີ ເດັກກິນໄດ້. ດຽວເຮົາມາແກະກັນເລີຍ. ຖ້າຂອງຈິງກິນໄມ່ໄດ້ນະ ກິນແລ້ວເມົາເລີຍ. ກິນແລ້ວເມົາ. ມັນຂ້າງໃນຈະມີຢູ່ສອງຊອງ ສອງຊອງ ຊອງແດງກັບຊອງເຫຼືອງ. ໃຊ່ ຕາມນີ້ເລີຍ ຕາມວິທີທຳເລີຍ. ອັນນີ້ໃສ່ນີ້ ໃສ່ສີແດງກ່ອນ ໃສ່ສີແດງກ່ອນ. ວ້າວ ແລ້ວຕໍ່ໄປຕາມດ້ວຍຜົງເຫຼືອງ ແລ້ວກໍຕາມດ້ວຍຊອງສີເຫຼືອງຕໍ່ນະ. ຊອງສີເຫຼືອງ ໜ້າຈະສົດຊື່ນໜ້າດີ. ຊອງສີເຫຼືອງ ປະສົມກັນເລີຍໃຊ່ໄໝ? ປະສົມກັນເລີຍ. ມັນບອກມາແລ້ວ ມັນກໍເໝືອນໆກັນນັ້ນແຫຼະ. ແລ້ວເຮົາກໍໃສ່ນ້ຳ 150 ກຣາມ 150 ກຣາມ 150 ມິລລິລິດ. ນີ້ໄດ້ເບຍແລ້ວ ກະເອົາ ນີ້ປະມານນີ້. ນີ້ແຫຼະເບຍ ເບຍຂຶ້ນມາແລ້ວຟອງ ນີ້ ນີ້ເປັນຟອງເບຍເລີຍ. ນີ້ໄງ ເຮົາໄດ້ເບຍແລ້ວ. ເອີ ເໝືອນເບຍຈິງ ນີ້ຟອງເບຍ. ກໍຄືນ້ຳແຂງ ແລ້ວເຮົາກໍຈະໃສ່ນ້ຳແຂງໄປ. ໂອ້ ເພື່ອຄວາມສົດຊື່ນ. ນີ້ເປັນເບຍແລ້ວຈ້າ. ເໝືອນເບຍເລີຍ. ເອີ ເໝືອນຈິງນະ. ນີ້ເປັນຟອງເໝືອນເບຍ. ເບຍ ເອີ ເໝືອນເບຍ. ດຽວເຮົາມາທຳອີກແກ້ວກັນ ທຳອີກແກ້ວໜຶ່ງ. ມັນໂຄລາ ແຕ່ຈະເປັນກິ່ນໂຄລາ ເໝືອນເບຍເລີຍ. ເບຍເລີຍ ສີເໝືອນເບຍເລີຍ ເຫັນໄໝ? ກິ່ນມາຈາກໂຄລາ. ອັນນີ້ແກ້ວທີສອງນະ ແກ້ວທີສອງ. ຕັກມາຄ່ະ ໃສ່ເຂົ້າມາເລີຍ ແລ້ວກໍໃສ່ນ້ຳເໝືອນເດີມ. ໃຊ່ ເທົ່າເດີມເລີຍ 150 ມິລລິລິດ. ແລ້ວພີ່ມີນາຄົນເລີຍ. ໂອ້ໂຫ ໂອ້ ຟອງສູ່ສາ ສູ່ສາ. ມັນກັບມາເປັນຊອງສີຂາວເລີຍອະ. ແລ້ວກໍໃສ່ນ້ຳແຂງ. ກຳລັງເປັນເບຍເລີຍ. ເປັນເບຍແລ້ວນະ ເໝືອນເບຍເລີຍ. ຟອງມັນເຍອະມາກເລີຍເມື່ອກີ້. ນີ້ ເຮົາໄດ້ເບຍແລ້ວນະ ໄດ້ເບຍແລ້ວ. ແລ້ວເຮົາຈະຊົນແກ້ວ ຊົນແກ້ວ. ໂອ້ໂຫ ເປັນໂຊດາ ກິນ ລົດຊາດເປັນໄງ? ໂຄລາ. ອໍ ໂຊດາກິນໂຄລາ ໂຄລາ ແຕ່ແຄ່ສີມັນຄ້າຍໆເບຍ. ເຂົາທຳເໝືອນມາກເລີຍ. ທຳເໝືອນ ແຕ່ສີເປັນໂຄລາ ຟອງເຕັມປາກເລີຍນີ້ນະ. ກິນໝົດແລ້ວ. ສົດຊື່ນມາກ ອະລ່ອຍ. ກິນໄດ້ ອັນນີ້ເດັກກິນໄດ້. ອັນນີ້ເດັກກິນໄດ້ ເປັນເບຍທີ່ເດັກກິນໄດ້ນະ. ໄມ່ໃຊ່ເບຍ ເບຍປອມ. ເບຍປອມ ເປັນເບຍ DIY ເປັນຂະໜົມ DIY. ເປັນໂຄລາ. ໃຊ່ ອະລ່ອຍ. ໃຊ່ ອະລ່ອຍ. ຖ້າຊອບກໍຢ່າລືມ.